ܕܡܫܘܬܦ̈ܐ. ܡܕܚܪܐ ܢܐ ܐܘܟܐ ܕܦܪܩ ܠܝ ܒܘ ܟܬܒܝܬܘܟ ܡܝܩܪܐ ܥܒܘܕ، ܟܬܠܘܟ ܐܝ ܣܬܬܝܣܬܝܟܐ ܓܠܒܐ ܓܠܒܐ ܐܘܟܐ ܟܬܢܐ ܡܢܗܪ̈ܢܐ ܘܝܠܦܢܘܝܐ. ܟܝܒܘܟ ܕܘܒܬ ܠܢ ܐܫܡܥ ܡܐ ܐܝ ܣܬܬܝܣܬܝܟܐ، ܡܬܠܐ ܒܘ ܙܝܘܕܐ ܒܐܝܢܐ ܫܬܐ ܡܦܩܝ ܐܫܘܝܐ، ܒܐܝܢܐ ܫܬܐ ܠܐ ܢܦܩ ܠܢ ܟܣܝܬܐ ܘܫܘܝܐ، ܘܓܝܪ ܐܝ ܣܬܬܝܣܬܝܟܐ ܣܬܢܐ. ܡܬܠܐ ܒܐܝܢܐ ܐܬܪܐ ܟܘ ܥܝܫܝ ܒܘ ܙܝܘܕܐ ܕܐ ܙܡܪ̈ܐ. ܘܫܘܠ ܕܐ ܣܬܬܝܣܬܝܟܐ ܡܚܬ ܠܝ ܠܗ ܗܢܐ فسوق الروح، يعني قسم روحي ܒܘ ܟܬܒܐ. ܗܠ ܐܕܝܘܡ ܡܢ ܟܬܒܐ ܢܩܘܨܐ ܒܘ ܡܘܣܝܩܐ ܕܢ ܠܝܬܘ transparence ܟܡܢܐ ܠܗ ܒܘ ܠܬܝܢܝ، transparence. شفافية. شفافية ܒܘ ܥܪܒܝܐ. ܟܠ ܚܕ ܟܘܕܐ ܦܠܢ ܙܡܪܐ ܟܝܬܘ ܟܝܬܘ، ܒܣ ܣܪܛܐ ܓܘܢܝܬܐ ܠܝܬ ܗܘܐ، ܘܒܘ فسوق ܐܢܐ ܡܓܪܒ ܠܝ ܡܝܣܡ ܡܚܕܐ ܣܪܛܐ ܓܘܢܝܬܐ ܥܠ ܟܠܗ. ܣܬܬܝܣܬܝܟܐ ܡܐ ܣܡ ܠܝ ܡܚܬ ܠܝ ܟܠ ܫܬܐ ܡܩܐ ܢܦܩ ܫܘܝܐ ܡܬܠܐ، ܘܗܘܟܐ diagram ܟܡܚܘܐ إنه ܟܠ ܫܬܐ ܡܩܐ ܢܦܩ ܠܢ. ܚܘܕ ܡܘܠܝ 1919، 14 ܙܡܝܪ̈ܘܬܐ ܣܝܡܝ ܠܝ ألبوم ܚܕ، يعني ܡܚܫܝܒܝ ܠܝ. ܚܘܐ ܘܟܘ ܝܣܩܢܐ ܗܘܠ ܦܠܓܐ ܕܝ ܫܬܐ 2007 ܡܩܐ ܢܦܩ ܠܢ. ܟܬܠܢ ܡܬܠܐ 2006 ܢܦܩ ܠܢ 73 ألبوم، يعني ܫܘܝܐ ܢܦܩ ܠܢ. ܗܢܘ ܪܟܘܪܕܝܘ؟ ܪܟܘܪܕܝܘ ܒܪܒܢ ܕܝ ܫܬܐ 2002 ܬܡܘܙ 73 ܘܝܢܐ. 73. ܝܐ. ܗܘܟܐ. ܘܟܬܠܝ ܣܬܬܝܣܬܝܟܐ ܟܣ ܐܠܘ ܟܬܒܐ، ܐ ܙܡܪ̈ܢܝ ܐܝܟܐ ܟܘ ܚܘܝܢ ܐܕܝܘܡܐ. طبعا ܐܘ ܡܝܬ ܩܕܡ ܡܘܦܩܢܐ ܕܕܢܐ ܐܝܟܘܢܐ. ܒܘ ܙܘܝܕܬܐ ܒܐܡܪܝܟܐ ܢܐ، ܒܫܝܟܓܘ ܒܘ ܙܘܝܕܬܐ. ܟܬܐ ܡܕܚ قرب 140 ܒܐܡܪܝܟܐ، ܚܫܝܒܐ ܥܠ ܐܡܪܝܟܐ ܢܐ، ܟܬܢܐ ܬܡܐ. ܘܒܬܪ ܟܘܬܐ ܟܒܝ ܚܘܪܟܐ ܘܣܘܝܕ، قرب 90 ܙܡܪ̈ܐ، ܡܘܣܝܩܪ̈ܐ، ܒܬܪ ܐܠܡܢܝܐ ܘܒܣܬܪ. ܐܝ ܩܡܫܠܘ؟ ܐܝ ܩܡܫܠܘ ܟܬܠܝ ܗܪܟܐ 50 ܟܬܝܒ̈ܐ. 50 ܙܡܪ̈ܐ. 50 ܙܡܪ̈ܐ. ܥܡ ܙܡܪ̈ܐ ܚܕܬ̈ܐ ܕܟܢܦܩܝ؟ ܚܕܬ̈ܐ ܕܟܢܦܩܝ. ܡܩܐ ܚܕܬܐ ܐܝ ܡܘܕܥܘܢ ܘܬܬܐ ܕܟܘܒܬ ܠܢ؟ ܕܐܫܩܕܝܘ، ܬܠܬܬܝܘ؟ ܗܬܐ ܕܗܘܝܐ ܬܪܝ ܬܠܬܐ ܝܪ̈ܚܐ. ܬܪܝ ܬܠܬܐ ܝܪ̈ܚܐ. ܬܪܝ ܬܠܬܐ ܝܪ̈ܚܐ. طبعا ܐܘܢ ܟܚܘܫܒܢ ܐܘ ܙܡܪܐ، ܙܡܘܪܐ ܢܐ ܩܕ ܡܦܩ ܠܗ ܫܘܝܐ ܠܪܘܚܗ. ܐܘ ܙܡܪܐ ܕܙܡܪ ܒܡܫܬܘܬܐ ܠܐ ܡܦܩ ܠܗ ܫܘܝܐ ܠܝܬ ܚܫܝܒܐ، يعني ܠܘ ܟܬܒܢܐ ܙܡܪܐ. ܡܘܚܣܐ ܠܐ ܥܒܪ ܒܘ ܣܬܬܝܣܬܝܟܢܐ. ܘܚܕ ܡܦܩ ܠܗ ܫܘܝܐ ܪܫܡܝܐ، ܚܫܝܒܐ ܙܡܪܐ ܒܘ ܣܬܬܝܣܬܝܟܐ. ܡܝܩܪܐ ܥܒܘܕ، ܥܕܠܬܐ ܕܙܡܪܐ ܡܘܚܣܬܐ ܟܠ ܩܪܝܚܘܬܐ ܟܝܒܝ ܡܫܝܢܐ ܠܘܟ ܘܒܬܢܝܚܘܬܐ، ܠܐܢ ܠܘܟ ܛܥܢܐ ܕܓܡܐ ܕܡܕܐ. ܓܒܝܢܐ ܟܘܕ ܟܝܬܘ ܩܛܪܐ، ܡܢܝܘ ܐܘ ܒܒܐ ܕܝ ܡܘܣܝܩܝ، ܘܡܢܝܘ ܐܘ ܒܘܟܪܐ ܕܝ ܡܘܣܝܩܝ، ܘܡܢܝܘ ܬܥܒ ܒܝ ܡܘܣܝܩܝ، ܟܠ ܚܕ ܟܘܡܪ ܐܘܢܘ. ܘܗܘܠ ܐܕܝܘܡܐ ܓܠܒܐ ܢܘܫ̈ܐ ܡܫܘܫ ܡܚܝ، يعني ܐܕܝܘܡ ܡܢܝܘ ܐܘ ܙܡܪܐ ܩܡܘܝܐ، ܘܡܢܝܘ ܐܘ ܒܒܐ ܕܝ ܡܘܣܝܩܝ ܥܡܘܝܬܐ. ܘܟܬܠܢ ܙܡܪܬܐ ܐܡܬܢܝܬܐ ܣܬܢܐ. ܐܫܡܥ ܕܩܘܕܬ ܡܢܗܪܬ ܠܢ ܠܓܘܪܢ ܕܘ ܟܬܒܢܐ ܕܡܘܦܩ ܠܘܟ. ܐܢ ܐܘ ܡܢ ܕܟܬܒ ܠܝ ܒܘ ܟܬܒܢܐ ܥܠ ܐܘ مكتب ܙܒܢܐ ܕܝ ܙܡܪܬܐ، ܐܘ ܒܒܐ ܩܡܘܝܐ ܕܝ ܙܡܪܬܐ، ܝܐ ܕܝ ܡܘܣܝܩܝ ܚܕܬܐ ܕܘ ܥܡܐ ܕܢ، ܠܘ ܟܒܥܠܗ ܫܘܠܐ، ܡܝܩܪܐ ܓܒܪܝܠ ܐܣܥܕ. ܗܝ 1916 ܡܫܘܝܐ ܠܗ ܒܝ ܙܡܪܬܐ ܕܝ ܩܡܝܬܐ. ܘܗܝ ܡܘܪܐ ܕܙܡܝܪ̈ܘܬܐ ܡܫܚܠܦ̈ܐ، ܗܘ ܕܢ ܚܘܫܡܫܘ، ܡܘܬ ܒܝܬ ܢܗܪܝܢ. ܗܝ ܡܚܬ ܠܗ ܐܘ ركن ܘأساس ܠܙܡܝܪ̈ܘܬܐ ܕܒܬܪ ܡܢܗ. ܒܬܪ ܡܢܗ ܢܐܬܝ ܡܠܦܢܐ ܝܘܣܦ ܫܡܥܘܢ، ܐܒܠܝܢ ܕܘܝܕ. ܓܠܝܠ ܡܥܝܠܘ. ܠܐ، ܓܠܝܠ ܡܥܝܠܘ ܒܬܪ. ܒܬܪ، ܐܘܟܝ. ܗܢܝ ܡܕܐ ܙܡܝܪ̈ܘܬܐ ܕܡܠܦܢܐ ܓܒܪܝܠ ܐܣܥܕ، ܘܥܠ ܐܘ أساس ܗܘ ܟܬܒܐ ܠܢ ܡܬܠܐ ܥܡ ܐܒܠܝܢ ܕܘܝܕ، ܥܡ ܝܘܣܦ ܫܡܥܘܢ، ܦܘܠ ܡܝܟܐܝܠ، ܩܫܐ ܚܘܪܘ ܦܘܠ ܡܝܟܐܝܠ. ܫܬܥܝ ܗܘܐ أكورديون ܥܡܝ، ܣܡܘܐ ܠܗ ܩܝܢܘܬܐ ܕܟܡܐ ܙܡܝܪ̈ܘܬܐ ܣܬܐ ܒܘ ܙܒܢܐ ܗܘ. ܘܬܡܐ ܡܫܪܐ ܠܗ ܕܐܝ ܙܡܪܬܐ ܥܡܝܬܐ ܕܒܪܝܘ يعني، ܐܝ ܙܡܪܬܐ ܩܡܝܬܐ ܕܥܬܐ، ܫܡܘ ܡܪܝܘ، ܬܪܝܨܘ ܝܣܬܐ ܐܘ ܡܕܢܐ، ܚܡܫܐ ܙܡܝܪ̈ܘܬܐ ܙܡܝܪܝ ܗܘܐ ܒܘ ܫܘܝܐ ܗܘ، 1968، ܟܝܬܘ تجارب ܕܡܩܡ ܡܢܗ ܒܫܬܐ ܣܬܐ، ܟܝܬܘ ܡܝܩܪܐ ܣܝ ܐܒܪܗܡ، ܡܝܩܪܐ ܢܝܢܘܣ ܐܚܘ، ܟܬܒܐ ܠܗ ܘܠܝܬܐ ܘܐܢܬܩܐ ܣܬܐ ܐܬܘܪܝܬܐ ܒܘ ܙܒܢܐ ܗܘ، ܕܡܫܘܫܛܝ ܝܐ ܕܚܘܠܩܝ ܙܡܪܬܐ ܥܡܘܝܬܐ ܕܡܪܩܕܐ ܠܗ، ܕܝܠܢܐܝܬ ܠܘ ܪܩܕܐ، ܒܡܫܬܘܬܐ ܒܚܦܝܛܘܬܐ ܕܘ ܥܡܐ ܕܢ. ܘܗܘܟܐ ܣܬܐ ܒܪܝܘ، ܗܘܝܘ ܐܝ ܙܡܪܬܐ ܕܝ ܫܡܘ ܡܪ، 1968، ܒܘܩܬܐ ܕ1968، ܡܣܓܠܘ ܐܪܒܥܐ ܙܡܝܪ̈ܘܬܐ ܡܥܪܒܝܐ ܘܚܕܐ ܡܕܢܚܝܬܐ، ܡܕܢܚܝܬܐ ܡܝܕܠܗ ܡܢ ܐܠܒܪܬ ܪܘܒܠ ܬܡܪܣ، ܕܙܡܝܪܐ ܗܘܐ ܠܗ ܬܪܝ ܫܢ̈ܐ ܡܩܡ ܒܓܕܕ. ܗܢܘ ܩܦܝܨܐ، ܐܝ تحرسات يعني ܕܝ مكتب ܙܒܢܐ ܝܪܝܟܬܐ، إنه ܠܘ ܟܒܥܢ ܥܒܪܢܐ ܒعمق ܙܡܘܟܐ، ܟܦܪܨܘܦܐ ܓܠܒܐ ܦܠܚܐ ܐܝܒܐ، ܠܘ ܟܒܚܣܐ ܠܘ ܟܒܥܢܐ، يعني ܛܠܒܢܐ ܫܒܩܢܣܐ، يعني ܗܪܟܐ ܒܘ ܫܘܠܢܐ، إنه ܟܬܘ حساسية ܓܠܒܐ ܒܘ ܫܘܠܢܐ، ܟܝܬܘ ܓܠܒܐ ܓܘܪ̈ܫܢ ܘܐܘܢܘܣܬܐ ܡܫܪܟܘ ܘܝܢܘ ܐܘܢܘܣܬܐ، ܟܘ ܬܚܪܣܬܐ ܟܘ ܒܥܕܝ ܠܘ ܡܝܬܘ ܐܬܐ، ܝܥܢܝ ܚܕ ܥܒܪ ܒܥܘܡܩܘ ܐܠܗ، ܐܝܢܐ ܦܪ̈ܨܘܦܐ ܡܥܒܪ̈ܐ، ܐܝܢܐ ܡܘܣܝܩܘܪ̈ܐ، ܡܢ ܬܥܒ ܒܘ ܚܕܘܪܘ، ܡܘܚܣܬܐ ܩܦܝܨܘ ܗܢܘ ܘܫܘܪܐ ܕܘܟ ܥܠ ܐܝ ܙܡܪܬܘ ܩܡܝܬܘ ܐܝܫܘܥ ܘܡܪܝܘ. ܡܢ ܗܘܐ ܐܘܟܬܘ ܕܝ ܙܡܪܬܬܐ ܘܡܠܚܢܘ ܢܝܕܐ؟ ܐܘܡܘܪܘ ܡܝܩܪܘ ܕܢܚܘ ܕܚܘ ܟܬܒܠܗ ܙܡܝܪ̈ܬܐ ܐܚܪ̈ܢܣܬܐ، ܟܡܝܨܘ ܠܩܘܠܝ ܘܐܠܦܘ ܫܠܘܡܐ ܘܫܝܢܐ. ܐܬܠܘܬܣܬܐ ܡܝܩܪܘ ܦܘܠ ܡܝܟܐܝܠ ܒܘܙܒܢܝܘ ܡܠܚܢܝܠܗ، ܗܝܢܐ ܐܡܘܪ، ܝܥܢܝ ܟܬܘ ܡܠܚܢܘ ܢܝܕܐ. ܫܦܝܪܐ. ܬܘܕܝ ܓܠܒܐ ܠܝ ܡܢܗܪܢܘܬܐ ܕܘܟ. ܐܝ ܕܪܒܐ ܟܚܘܙܬ ܐܕܝܘܡܐ ܡܝܩܪܘ ܥܒܘܕ ܐܝ ܐܝܟܢܘܬܘ ܕܝ ܡܘܣܝܩܝܐ ܕܝܕܢ؟ ܐܝ ܐܝܟܢܘܬܘ ܕܝ ܡܘܣܝܩܝܐ ܕܝܕܢ، ܫܡܘܥܐ ܒܪܘܝܢܐ ܒܘܫ ܘܕܢܐ ܡܝܩܡ ܒܘܫ ܘܕܘܟ ܥܠ ܐܝ ܡܘܣܝܩܝ ܢܘ ܫܪܫܐ ܕܝ ܟܘܝܘ. ܟܚܘܙܢܘ ܓܠܒܐ ܗܘܝ commercial، ܝܥܢܝ ܡܕܐ اقتصادي ܒܘ عربي ܟܡܝܠܐ. إنه ܐܘ ܙܡܪܐ ܡܘܦܩ ܫܘܝ ܗܡ خايف ܡܝܒܪܒܙ، ܘܡܝܒܪܒܙ لازم ܗܘܐ لحن إيداع، ܝܥܢܝ ܡܘ ܬܘܪܟܝ ܫܡܘ، ܘܡܘ عربي ܫܡܘ، ܘܫܡܘܥ ܠܘ ܕܘܕܥܐ ܠܘ ܪܚܘܩܐ ܥܠܗ. ܗܢܘ ܟܚܘܙܢܐ ܕܩܨܡܝ إنه ܠܓܡܝ ܡܝܚܐ ܬܥܒܘ ܕܡܝܫܘܫܛ ܙܡܘܪܬܘ ܕܝܠܢܝܬܘ ܕܝܕܢ. ܘܐܫܡܘ، ܗܪܟܐ ܟܬܠܝ ستوريو ܠܐܟܘ ܡܩܒܠܘܬ ܠܣܬܐ. ܐܚܢܐ ܒܟܠ ܦܨܝܚܘܬܐ. ܐܦܪܣ ܚܙܝܕܢ ܣܬܐ ܟܬ ܗܪܟܐ ܣܘܟܟܝ ܒܝܕܘ ܡܢܐ ܝܥܢܝ، إنه ܟܠ ܙܡܘܪܘ ܕܡܘܦܩ ܠܗ ܕܘܩܘ، ܟܘܒܘܬ ܠܗ ܬܚܪܣܬܘ ܝܪܝܟܬܘ ܠܬܪܝ ܫܘܥ̈ܐ. ܠܘܙܡ ܗܬܘ ܬܘܬܘ فلتر. ܬܘܬܘ فلتر ܡܢ ܙܡܘܪܬܘ ܕܝܣܩܘ. ܐܕܝܘܡ ܡܚܬܘ ܫܘܝܘܬܘ ܕܙܡܘܪܬܘ ܕܟܬܝܘ commercial، ܚܘܕ ܡܠܝ commercial، ܡܚܬܬ ܠܗ ܒܫܘܝܘܬܘ ܕܙܡܘܪܬܘ ܟܬܠܗ ܫܘܝܘܬܘ ܥܠܝܬܘ. ܘܗܢܘ ܟܚܘܙܢܐ ܦܘܕܐ ܝܥܢܝ. ܒܣ ܡܝܩܡ ܫܘܬܘ ܐܝܢܐ ܩܕ ܡܫܝܗܘܐ ܠܝ ܠܘܟ، ܟܘܕ ܟܠ ܙܡܘܪܘ ܣܬܢܐ ܒܪܘܠܘ ܠܫܢ ܐܫܘܡܘ ܥܝܕܝ؟ ܬܪܝܨ. ܐܠܐ ܩܐ ܐܚܢܐ ܕܡܝܢܐ ܗܢܘ ܒܪܘܠܘ، ܗܢܘ ܠܬܝܘ ܒܪܘܠܘ، ܐܝ ܕܪܒܘ ܓܕܘܕܝ؟ ܠܘ ܬܪܝܨ، ܒܣ ܗܬܘ ܟܬܟܘ ܐܘܩܠܝܕܘ ܒܝܕܝܟܘ. ܗܘܟܐ. ܐܘܩܠܝܕܘ ܒܝܕܝܟܘ ܓܘܢܘܝܬ ܕܡܫܘܫܛܘ ܙܡܘܪܬܘ. ܐܦܪܣ ܚܙܘܐ ܕܬܘܢ فلتر، ܕܡܫܡܥܝ، ܟܬܝܘ ܒܪܘܠܘ ܕܡܒܪܩ ܙܘܝܘܕܘ، ܘܒܪܘܠܘ ܕܠܘ ܡܒܪܩ ܙܘܝܘܕܘ، ܝܥܢܝ ܐܝ نوعية، ܝܥܢܝ ܐܝ ܫܘܝܘܬܘ ܕܝ ܙܡܘܪܬܘ، ܬܘܝܠܐ، ܝܥܢܝ ܠܙܡܟܘ ܒܘ team ܕܬܟܘ. ܢܘܫܐ ܕܘܢ expert ܝܐ ܦܗܡܝ إنه ܐܘ ܙܡܪܢܘ ܟܫܘܝܠܗ 5 ܩܛܢܘܬܐ ܘܠܐ ܟܫܘܝܠܗ ܫܥܬܘ. ܢܥܡ. ܐܕܝܘܡܐ ܥܡ ܟܠ ܐܝܩܘܪܐ ܠܐ ܬܚܪܣܝܘܬܐ. ܙܡܘܪܘ ܢܦܩ ܐܬܡܠ ܡܬܗܘܐ ܠܗ ܬܪܝ ܫܘܥ̈ܐ، ܘܙܡܘܪܘ ܟܬܠܗ ܫܘܝܘܬܘ ܥܠܝܬܘ ܡܬܗܘܐ ܠܗ ܬܪܝ ܫܘܥ̈ܐ. ܘܗܢܘ ܫܡܘ ܢܚܩܝܐ ܟܣܡܘܬܘ ܝܥܢܝ ܥܠ ܐܝ ܡܘܣܝܩܐ ܣܬܐ. ܢܥܡ. ܐܚܢܐ ܟܡܐ ܕܝܢܐ ܐܘ ܣܬܘܪܝܐ ܕܘܟ ܡܣܝܡܘܢܘ، positive، ܘܒܢܘܝܘ، constructive، ܘܟܡܢܘ ܐܚܘܪܘܢ ܕܟܬܢܐ ܒܦܪܥܐ ܕܝ ܡܪܕܘܬܘ ܘܕܝ ܡܘܣܝܩܝ، ܕܡܚܬܝ ܒܘܠܘ ܥܠ ܐܘ ܣܬܘܪܝܢܘ ܕܬܟܘ. ܬܘܕܝ ܓܠܒܐ ܡܝܩܪܘ ܥܒܘܕ ܙܝܬܘܢ، ܘܟܡܗܢܝܢܐ ܠܘܟ ܒܫܘܪܘ ܒܫܡܐ ܕܝ ܡܕܒܪܢܘܬܐ ܕܣܘܪܝܝܐ TV، ܥܠ ܐܘ ܣܝܘܡܘ ܫܦܝܪܢܘ، ܚܕ ܡܠܝ ܝܥܢܝ ܟܬܘ ܓܠܒܐ ܡܢܗܪܘܢܘ ܕܟܝܒܗ ܚܡܩܬܐ ܓܠܒܐ ܣܝܘܡܐ ܘܡܘܕܥܘܢܘܬܘ ܒܓܘܗ. ܟܡܗܢܝܢܐ ܠܘܟ ܘܟܘܛܠܒܝܢܐ ܟܘܫܘܪܐ ܒܦܠܚܘܢܐ ܕܘܟ. ܬܘܕܝ ܣܓܝ ܐܠܘܟܘ ܕܙܡܢܟܘ ܠܗ ܐܕܝܘܡܐ ܗܪܟܐ، ܦܨܝܚܘܢܝ ܣܓܝ ܕܩܕܪܢܘ ܐܕܝܘܡܐ ܕܒܝܢ ܡܘܕܥܘܢܘܬܘ ܥܠ ܐܘ ܦܠܚܘܢܢܘ، ܘܟܘܛܠܒܝܢܐ ܐܠܘܟܘ ܐܝ ܬܚܪܣܬܘ ܝܐ ܐܝܩܪܬܘ ܕܣܘܪܝܝܐ TV، ܟܘܫܘܪܐ ܘܬܘܕܝܘܬܘ ܣܓܝ. ܬܘܕܝ ܓܠܒܐ ܠܘ ܣܬܘܪܝܐ ܕܘܟ ܣܬܢܐ ܘܠܘ ܕܫܢܘ ܕܡܩܕܡ ܠܘܟ ܠܫܢ ܐܝ ܒܝܬ ܗܪܟܐ ܕܣܘܪܝܝܐ TV، ܒܪܘܠܐ ܕܡܘܣܝܩܝ ܕܒܝܬ ܢܗܪܝܢ. ܬܘܕܝ ܣܓܝ. ܬܘܕܝ ܣܓܝ. ܦܪܓܘܢܐ ܡܝܩܪܐ، ܗܪܟܐ ܓܘ ܚܬܡܝܢܐ ܐܝ ܬܚܪܣܬܐ ܕܝܕܢ ܕܨܒܘܬܘ ܕܕܪܫܠܢ ܥܡ ܡܝܩܪܘ ܥܒܘܕ ܙܝܬܘܢ، ܟܬܘܒܘ ܕܘܟܬܘ ܕܒܪܘܠܐ ܕܡܘܣܝܩܝ ܕܒܝܬ ܢܗܪܝܢ. ܒܘܟܬܘܢܘ ܦܪܓܘܢܐ ܡܝܩܪܐ، ܗܘܠܢ ܐܝ ܕܦܘ ܕܘܢܐ ܘܠܘ ܣܬܢܐ، ܛܡܘ ܩܘܕܪܝܬܘ ܕܡܩܦܝܬܘ ܐܝܢܐ ܙܡܘܪܘ ܒܐܝܢܐ ܫܬܘ ܡܢ ܙܡܝܪܘܬܘ ܡܘܦܩ ܠܗ، ܐܝܢܐ ܫܘܝܐ ܡܘܦܩ ܠܗ، ܘܟܠ ܙܡܘܪܘ ܡܢ ܫܘܝܐ ܟܬܠܗ، ܘܚܕܘܪ 11، 12 ܐܠܦܘ ܙܡܝܪܘܬܘ ܕܙܡܝܪܝ ܒܘ ܠܫܢܘ ܣܘܪܝܝܘ ܒܬܪܝ ܠܥܙܝܕܐ، ܒܘ ܡܕܢܚܘܝܘ ܘܒܘ ܡܥܪܒܘܝܘ. ܝܥܢܝ ܡܝ ܫܬܐ ܕ1929 ܘܗܘܠ ܐܕܝܘܡܐ ܐܙ ܙܡܝܪܘܬܘ ܕܢܦܝܩܝ ܕܙܡܝܪܝ ܘܐܫܘܝܐ ܕܦܪܝܣܝ ܒܝܢ ܕܘܥܢܐ ܕܝܕܢ. ܗܘܠ ܬܚܪܣܬܘ ܚܪܬܐ ܕܨܒܘܬܘ ܕܠܘܩܝܢܐ ܚܕܘܕܐ، ܟܛܠܒܝܢܐ ܠܟܘ ܝܘܡܐ ܒܣܝܡܐ. ܦܘܫܘܢ ܒܫܠܘܡܘ.